हेलो फ्रेंड्स नमस्कार मु स्वागत करुच्ची मो चैनल परी महांती को पुणी थे गोटे नुआ आ फ्रेश ब्लॉग रे। तो ये देखो आम सकाल सकाल बाहर आसचु मंदिर। तो काली जेहेतु बड़ ओषा आज हूँ एक बार तो आम टी मंदिर दर्शन करने पलि आसचु। तो बहुत सारा पानी देखु इतनी सारा पानी मंदिर टी दर्शन करदे लास्ट निहती भिडियो टी देखु बहुत सारा एंजॉय करंतु। जल्दी आसे बाबा कड़े आस चलो जा माँ केमती जीव आमे केते पानी प्रभु ब्रिज कहीं बुड़ी कि बुड़ी तो आम कपिलेश्वर मंदिर आसनी बुड़ी की मजे कुकुर को दे बहे लोक ना अल्प पानी जाऊँगी आउ कौन कि हो जा दर्शन कर चल कौन हो पकईदेल आस तो आज जेहेतु एक बार तो आम घरे मुसा कर तो ये मोरुआ भात बसई सारे हैनी। तो ठंडा फ्रेंड्स बहुत माने बहुत जोर से हो गला वॉइस को इग्नोर करेंगे। तो ये अरुआ भात बस डालमा आउ खटा कराजी तो मत काटी आसनी मामा गुड़ा की से काटिदेवे। देखा जाओ कौन हो चलो देखिए मो मुर्ज केमती कौन पकई। तो अलरेडी मु पूजा सारी सारे जागर भी ये लिभि सारा मुझे ही मुर्ज पकई। तो मुर्ज केमती कौन लगुच निश्चय कमेंट करी जणेबे। डालमा हो सारा भात हो सारा डालमा रेडी अरुआ भात उषना भात रेडी आउ शाग भजा रेडी। तो ये ओ काटा हो मत तो ओ काटी आसनी तो मामा पाऊ कही ओ काटता हाय कर दियो हाय। तो ये से ओ काटिया व्यस्त आस्ते देखिए काट एटा खाली नाड़ा एटा बागे धरी काटिले काटी अच्छा मामा काटी दियंती बढ़िया से ना बो काटी दियंती भल तो आम अपा काटुछंती आज फर्स्ट टाइम काटुची हां आज फर्स्ट टाइम केबे काटिनी नो ओ एते सारा पइड कोड हसला जे आम गछ पार हेदरा गछ लोक लगे कि लोक राखी बाइसिंगारू आम गोती दे जंदी आ नुआ फल आ फल ना कौन पा ताई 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 फल नट काई एटा तो हूँ ताई फल या आग सीझे दिखाई या मसला दे कर ओटा काट सारा ओखटा कर देन आम रोसे खत्म संगे संगे पकई दिया कला पड़ जाए तो पाऊँ जोर जबरदस्ती हाणी चाहिए काटिया टोटाली आसनी तो ये आम डालमा कही कि आम डालमा अरुआ भात डालमा सब सारा एबे अपा जो काटते ओ तो से ओठी सीझे दिखाई अल्प टे सीझे दे सारा पर देखिए कौन करा ओ को एमती लुण हलदी देकी सीझे देची देखाओनी टे ओ को एमती लुण आ हलदी देकी टिके सीझे देबे तो ओ को बर्तमान टिके लुण आ हलदी देकी सीझे देची। तो ये सीझी गला पर या मसला देकी आ गुड़ पाक करके यार खटाटा कर जो कही
ତାଇ ଫଳ ଏଇଟା ହେଉଛି ସେ ଫଳ ତ ସେଇଟାକୁ ଆଳୁରେ ପକେଇକି ଭାଜନ୍ତି। ସେଥିରେ ମୁଁ ଏବେ ଲଙ୍କାଗୁଣ୍ଡ ହଳଦୀ ଗୁଣ୍ଡ ଲୁଣ ଦେଇ ସାରିଛି। ଏବେ ଦେଉଛି ମସଲା। ତ ଏଥିରେ ମସଲା ପିଆଜ ରସୁଣ ସବୁ ପଡ଼ିଛି କାହିଁକି ନା ଯେହେତୁ ମୁଁ ଖାଇବିନି କିନ୍ତୁ ଅନ୍ୟମାନେ ତ ଖାଇବେ ଆଉ ମୁଁ ତାଙ୍କ ପାଇଁ ହିଁ କରୁଛି। ଏବେ ଏଠି ତାୱା ରେଡ଼ି ମାନେ ଗରମ ପୁରା ହେଇସାରିଲାଣି। ଏବେ ଏଥିରେ ମୁଁ ଗୋଳି ରଖିଥିବା ତାଇ ଫଳକୁ ପକେଇବି। ଦେଖନ୍ତୁ ମୁଁ ଏଠି ତାୱାରେ ପକେଇ ଦେଇଛି। ପୁରା ଲାଲ ଲାଲ ହେବା ଯାଏଁ ଭାଜିବା। ତ ଇଏ ବହୁତ ଟେଷ୍ଟି ଆକ୍ଚୁଆଲି। ଆପଣଙ୍କ ଗାଁରେ ସବୁ ଖାଇକି ନାହିଁ ନିଶ୍ଚୟ କମେଣ୍ଟ କରି ଜଣେଇବେ। ତ ଆମ ଗଛରେ ହେଇଥିଲା ବାପା ଆଣିଥିଲେ ଏମିତି ମାନେ ଏମିତି ହିଁ ଆକୁ ଭାଜନ୍ତି। ତ ଆପଣମାନେ ଯଦି ଆଉ କିଛି ପ୍ରୋସେସ୍ରେ ଜାଣିଥିବେ ନିଶ୍ଚୟ କମେଣ୍ଟ କରିକି ଜଣେଇବେ। ଆଉ ଏ ଫଳ ଖାଇଛନ୍ତି କି ନାହିଁ ନିଶ୍ଚୟ କମେଣ୍ଟ କରି ଜଣେଇବେ। ଭଏସ୍କୁ ଟିକେ ଇଗ୍ନୋର କରିବେ, ବହୁତ ଥଣ୍ଡା ହେଇଛି। ହଉ ଚାଲନ୍ତୁ ଦେଖିବା ଏବେ ଔଖଟା କେମିତି କରାଯାଉଛି। ମୁଁ ଏଇଠି ଆଉ ଗୋଟେ କଡ଼େଇ ଗରମ କରିଦେଇଛି। ଏଇଠି ହିଁ ଔଖଟା କରିବି। ବର୍ତ୍ତମାନ ଆମେ କ'ଣ କରିବା ଦେଖନ୍ତୁ। ଏଇଠି ରଖିଦେଇଛି ସିଝେଇକି ଓଉ। ତ ଏଇ ସିଝା ଓଉକୁ ଏବେ ଟିକେ ଶିଳ ପୁଆରେ ଛେଚିଦେବା। ଆମେ ଏଇଠି ବେସର ପକେଇଦେଲେ ସେ ଫୁଟିଯାଉ। ପିଆଜ ପକେଇଲେ ଆପଣ ଏଠି ଆମର ତାଇ ଫଳଟି ପଡ଼ିଛି। ଭେସୁଙ୍ଗା ପତ୍ର ଟିକେ ପକେଇଦେଲେ ଏଇଟା ହେଉଛି ପିଠା ଖାଲି। ତ এই ତାଇ ଫଳଟାକୁ ଏମିତି ଟିକେ ନଉଟେଇ ଦେଇ ସାରିଲା ପରେ ଲାଲ ଲାଲ ହେଇଯିବ। ୟାକୁ କାଢ଼ିଦେବେ। ଏମିତି ହିଁ ଭଜାଯାଏ। ଏଠି ବି ଆମର ପିଆଜ ଲାଲ ଲାଲ ହେଇସାରିଲାଣି। ପଡ଼ିଗଲା। ଦେଖନ୍ତୁ ଫ୍ଲେଭରଟା କେମିତି ଆସିଛି। ବଢ଼ିଆ ବାସ୍ନା ହେଉଛି। ଆଉ ଏବେ ରଖିଥିବା ସିଝେଇକି ରଖିଥିବା ଯେଉଁ ସେଟା କ'ଣ ଓଉ ତାକୁ ଏବେ ପକେଇବା। ତ ଗୁଡ଼ ପରେ ଆମର ଲୁଣ ହଳଦୀ ଲଙ୍କାଗୁଣ୍ଡ ଏସବୁ ପଡ଼ିଯାଇଥିଲା। ଏବେ ଓଉକୁ ଆମେ ପକେଇ ଦେଇଛୁ। ଦେଖନ୍ତୁ ଫ୍ଲେଭରଟା କେମିତି ଆସିଛି। ତ ଭଏସ୍କୁ ଟିକେ ଫ୍ରେଣ୍ଡସ୍ ଇଗ୍ନୋର କରିବେ, ବହୁତ ଜୋରରେ ଥଣ୍ଡା ହେଇଯାଇଛି। ଇଗ୍ନୋର କରିଦେବେ ଆଉ ଆଡ଼ଜଷ୍ଟ କରିଦେବେ। ଏବେ এই ଜିନିଷଟା ଫୁଟି ସାରିଲା ପରେ ରଖିଥିବା ମସଲା ପାଣିକୁ ସେଥିରେ ଢାଳିଦେବା। ଅଳ୍ପ ଢାଳିବା ଆଉ ଥିଲା ମୋ ପାଣି ତ ଅଳ୍ପ ଟିକେ ପାଣି ସେଥିରେ ପକେଇଦେଲି। ହେଇଗଲାଣି ଟିକେ ଦେଖିକି ଆସେ କେମିତି ହେଇଛି। ଫୁଟିଲାଣି ଟିକେ ଟିକେ ଆହୁରି ଫୁଟିବ। ହଉ ତାହେଲେ ତମ ଗୋଟେ ଜିନିଷ ଦେଖିବାର ଅଛି। ଦେଖିବ ତ ଦେଖ ତମେ ଖୋଲ ଆଗେ। ନାରାୟଣ ଝୁଲରେ ଖୋଲ। ଭଲ ଲାଗୁଛି? ଭଲ ଲାଗୁଛି। ଭଲ ଲାଗୁଛି ତ? ଏଇଟା କ'ଣ କାହା ପାଇଁ ଆଣିଛୁ? ତମ ଦେବର୍ଜୀଙ୍କ ପାଇଁ, ମାନେ ମୋ ହଜବେଣ୍ଡଙ୍କ ପାଇଁ। ଦିଦି ହଁ ସେ ଜାଣିଛନ୍ତି କିନ୍ତୁ ଏଇଟା ଆସିଛି ବୋଲି ଜାଣିନାହାନ୍ତି। ଆଉ ଟିକେ ଖୋଲ ଦେଖେଇଦିଅ ଆମ ସାଙ୍ଗମାନଙ୍କୁ କେମିତି ଲାଗୁଛି। ତ ଏଇଟା ମୁଁ ଆଣିଛି ତାଙ୍କ ପାଇଁ। କେମିତି କ'ଣ ଲାଗୁଛି ନିଶ୍ଚୟ କମେଣ୍ଟ କରି ଜଣେଇବେ। ଅପା ଭଲ ଲାଗୁଛି ତ? ଭଲ ଲାଗୁଛି। ହଉ ଆଉ ଏଇଟା ତମକୁ ଦେବା ଆଉ।